ໃຈລໍບໍ່ໄດ້ ຂໍໃຫ້ຍອດວິວປັງໆ. ນ້ອງທັງສອງຊອບອະໄລໃນຕົວຂອງອີກຄົນ ເຖິງຍອມເປີດໃຈໃຫ້ອີກຄົນເຂົ້າມາໃນຊີວິດ? ໃຫ້ນ້ອງເວົ້າກ່ອນ. ສຳລັບນ້ອງບຸດສະບາເອງ ກ່ອນທີ່ຊິມັກອ້າຍບ່າວໄຊເຂົ້າມາໃນຊີວິດ ກໍຄືອ້າຍບ່າວໄຊເພິ່ນແບບເປັນຜູ້ຊາຍທີ່ອົບອຸ່ນ ເວົ້າຈາດີ ມ່ວນ ແບບເພິ່ນ ແບບເວລາທີ່ເຮົາທໍ້ອີ່ຫຍັງ ເຮົາປຶກສານຳເພິ່ນໄດ້ ເພິ່ນກໍຊິຄອຍໃຫ້ກຳລັງໃຈ. ແລ້ວນ້ອງບຸດສະບາກໍຮູ້ສຶກດີທີ່ເພິ່ນໄດ້ເຂົ້າມາໃນຊີວິດ. ຖ້າບໍ່ມີອ້າຍບ່າວໄຊເຂົ້າມາ ນ້ອງບຸດສະບາກໍຄືຊິບໍ່ມີຮອຍຍິ້ມໃນມື້ນີ້. ແຕ່ວ່າຊາຍເດ? ແຕ່ວ່າຊາຍນີ້ກໍຄືແບບ ຮັກນ້ອງແບບ